ምን ራድዮ ክርን ገቢል ኤሪትርያ በርናምጅ ትግራይት ደለተሌኩም ሰላመትነ ትከበቶ ሓይሳም መተንስየትና ከፎ ዕላም ህሌኩም። ናይ ዮም ምሴት በርናምጅና ናነብት ህሌና። ዲብ አቅሊም ጋሽ በርካ ዲበ ለሀላ መራክዝ ክልኩል ዮም ምዕል 19 ኖቨምበር እበ ለገብአ ፈሐስ ሴዕ መዋጥኒን ኮሮና ቫይረስ ክምሰል ጸንሐቶም ተአከደ። ዲብ ሽዕብ ወጋድም ሐሊብ ዲብ ደረጀት ወሊድ ለበጽሐ ዘርእ እክል ምን ዐታብ ወአንበጣ ባዶብ እግል ልድሐን ሐረስቶት ወሰብ መቅደረት ሐርስ ጅህድ ሕበር ወዱ ክምሰል ህለው ትሸርሐ። እት አቅሊም ጋሽ በርካ እብ አዳም ለለአመጽኡ ወናይ ጠቢዐት አረይ መሻክል እጅትማዕየት ላቶም ጅሃት መፍርየት እንደ ገብአው ርሖም ለቀድሮበ አርድየት እግል ትጥፋሕ ናይ አትሐደሮት በርናምጃት ለአትናይት ፍገሪት ትትረከብ ምኑ ክምሰል ህሌት መስኡል ፈሬዕ ውዛረት ዐመል ወረዓየት እጅትማዕየት ዲብ አቅሊም አሰይድ ኢዮብ ክዳነ ሐበረ። ሐረስቶት ምዴርየት ዐዲ ቀይሕ ዲበ ባካት ለሀላ መሻክል ምስል ብዝሐ ንዋይ ዲብ ልትርኤ ሑድ ሰበት ቱ ወክድ ረዪም ክድመት እግል ለሀቦም እብ ዋጅብ እግል ልትነፍዖ ቡ። ዲበ ምዴርየት በዐል መቅደረት ዐማር ቀተሪት አሰይድ ተስፋይ ገብረኪዳን ሐበረ። እተ ለሐልፈ ወርሕ አፕሪል ዲብ ቀላመት ለትከሰተት መአሰሰት ዓፍየት ዲብ አቅለሎት ለለጸንሐ መሐገዝ ለልትሐመድ ዶር ቀድም ክምሰል ህሌት ተሐበረ። ለዐበይ አርእስ አክባር ሰመ ጽንሐኩም ተፋሲሉ እንደ ተለ ልትቀደም። ዲብ አቅሊም ጋሽ በርካ ዲበ ለሀለ መራክዝ ክልኩል ዮም ምዕል 19 ኖቨምበር እበ ለገብአ ፈሐስ ሴዕ መዋጥኒን ኮሮና ቫይረስ ክምሰል ጸንሐቶም ተአከደ። እሎም ዲበ ለሐልፈ ሳምኖታት እብ ገበይ ጥልቅት ምን ሶዳን ወኢትዮጵያ ለአቅበለው መዋጥኒን ሰቦዕ ዲብ መርከዝ ክልኩል አዴበራ፣ ኦሮት ዲብ መርከዝ ክልኩል ሽላሎ ወሐቴ ህዬ ዲብ መርከዝ ክልኩል መኩቲ ለጸንሐው ቶም። ሐረከት ሸዐብ እብ ደረጀት መንጠቀት ምንዕት ምንመ ህሌት፣ ትንከርላ ምን ኢትዮጵያ፣ ሶዳን፣ ጅቡቲ ወየመን እብ በር ወእብ በሐር እብ ገበይ ጥልቅት ለለአቀብሎ መዋጥኒን ሰበት ኢበጥረ፣ አስክ እላ ዲብ ኤሪትርያ ለአቅበለው መዋጥኒን ዕልቦም እብ ዓመት 21655 ነፈር ባጽሕ ሀላ። እሊ ክእነ ዲብ እንቱ፣ ለቫይረስ እንደ ጸንሐቶም ዲብ እስብዳልያት አቅሊም ጋሽ በርካ መራዐየት ዓፍየት ገብእ እግሎም ለጸንሐት ሐምስ መዋጥኒን እንደ ሐየው አስክ አብያቶም ሳርሐው። እብ አሳስ እሊ፣ ዲብ ኤሪትርያ እብ ዓመት ብዝሔ ላብ ኮሮና ቫይረስ ለትጸበጠው መዋጥኒን አስክ እለ ዮም 527 ባጽሕ ሀላ። 456 ምን እሎም እበ ገብአት እግሎም መራዐየት ምን እስብዳልያት ልሳርሖ ዲብ ህለው፣ 71 መዋጥኒን ህይ አስክ እላ ዲብ እስብዳልያት ለትወጅብ መራዐየት ገብእ እግሎም ህሌት። ውዛረት ዓፍየት፣ 19 ኖቨምበር 2020። እት ሽዕብ ወጋድም ሐሊብ እት ደረጀት ወሊድ ለበጽሐ ዘርእ እክል ምን ዐታብ ወአንበጣ ባዶብ እግል ልድሐን ሐረስቶት ወሰብ መቅደረት ሐርስ ጅህድ ሕበር ወዱ ክምሰል ህለው ትሸርሐ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ፣ ለልሰርገል ለሀለ ወራታት ሐቆ ለርኤት ምስል ሰብ መቅደረት ሐርስ ዲበ ለወዴት ትህድግ፣ እተ አቅሊም እንደ ትወለዳ ፈግር ለሀለ ዐታብ አስክ እላ ለለአፈርህ ምንመ ኢገብእ፣ እግል ልፍረር እንዴ ኢለአነብት ሐንተ መራቀበት እግል ልእቴ እብ ሰበት ለገብእ ለሀላ ጅህድ ተውዴሕ ፋዬሕ ሀበያ። ዐታብ መቅደረትካ እንዴ አትመቃርሐካ ምን ቀዳምከ ሐቆመ ኢራቀብካሁ እግል ልፍረር ሐቆመ አንበተ ለካድም እግል ልደቀብ ክምሰል ቀድር እንዴ ሐበረው ለሰብ መቅደረት ሐርስ ለብቆት አጊድ እግል ትትከራዕ ጅህድ ትሩድ ገብእ ክምሰል ሀለ ሸርሐው። ለፊራሮ ዲብ እም ሐሚመት፣ ሽዕብ፣ ፈሮ፣ አፍዐበት ወገልዐሎ መራክዝ እንዴ ትዳላ ወመቅደረት አዳም እንዴ ትፈረረት ዲቡ ትሰርገል ክምስል ህሌት ምን ፈሬዕ ውዛረት ሐርስ ለትረከበት ሐብሬ አፍህም። አንበጣ ዲብ አቅሊም ቅብለት በሐር ቀያሕ እብ ብዝሐ ወመትመዳድ ምንመ ልትፈናቴ፣ ክል ሰነት ከክምሰል ልትርኤ ተቃሪር ሐርስ ዲብ ለሐብሮ፣ አስክ እላ ምነ ልሙድ ወለዐል ለትርአ ዐታብ ክምሰል አለቡ ለአፍህሞ። ዲብ አቅሊም ጋሽ በርካ እብ አዳም ላለአመጽኡ ወናይ ጠቢዐት አረይ መሻክል እጅትማዕየት ላቶም ጅሃት መፍርየት እንደ ገብአው አርወሐቶም ለቀድሮባ አርድየት እግል አጥፍሖት ናይ አትሐደሮት በርናምጃት ለተአትናይት ፍገሪት ትትረከብ ምኑ ክምሰል ህሌት መስኡል ፈሬዕ ውዛረት ዐመል ወረዓየት እጅትማዕየት ዲብ አቅሊም ጋሽ በርካ አሰይድ ኢዮብ ኪዳነ ሐበረ። ምስል ኤሪነ እተ ለወደየ መቃበለት አሰይድ ኢዮብ፣ አቅሊም ጋሽ በርካ ምስል ለቡቱ አርድ ሐርስ ፋዬሕ ወአብካት ትጃረት ርሖም እግል ልቅደሮ ለአትናይት ክምሰልቱ እንደ ሐበረ፣ ምን እሊ እንደ ትበገሰው ለትፈናተ መሻክል ለቦም እግል አትሐደሮት ለአንበተ በርናምጃት ለበዝሖ መትነፍዐት ርሖም ዲበ ለቀድሮ ዲበ ደረጀት ክምሰል በጽሐው አከደ። እብ አሳስ ሐብሬ አሰይድ ኢዮብ ለትገብእ ሰዳይት ርብሕ ለኢልትደፋዕ ምና ሰልፈት አትሐደሮት እብ ንዋይ ወካሮታት ክምሰሌሁመ አትሐደሮት እብ ወራታት ተሻሸት ሰዳይት ደረሳም ዲብ ልባስ መድረሰት ወአላት ምህሮ ነዘሞት ተእሂል ምህናት ወብዕድ ለትከምክም ተ። ለፈርዕ እምበላ እግል ገደዓም ለወድያ ሰዳይት ምን ወክድ ዲብ ወክድ እብ ነድ ወወሓይዝ ለሳድፍ መሻክል ወመትሸዕታር ዲብ አቅለሎትመ፣ ምስል እዳራት እንደ ተዓወና ራድኢት ነብረ ሻፍገት፣ መስከብ ወአላት ቤት እቡ ዲብ ሰዴ መሻክል ሸዐብ አርሀዮት ክምሰል ከድም እንደ ሸርሐ፣ እብ ፍንቲት ዲብ አብያት ሰከን ለልትከለብ ለልትአከብ ቃንጪ ወሰዐር ብቆት ነድ ሰበት ሰብብ እግል ልትሸነክ ክምሰል ወጅቡ፣ ዲብ አግዳም ሕሊል ለህለየ ደገጊት ህዬ ምን ብቆት ውሒዝ እግል ልድሐና መትሐሳር እግል ልትሀየበን ክምሰል ወጅቡ ትፋና። መዲር ፈሬዕ ውዛረት ዐመል ወረዓየት እጅትማዕየት አቅሊም ጋሽ በርካ አሰይድ ኢዮብ ክዳነ ዲብ ደንጎባ፣ ዲብ ዐድ ወካርጅ ለነብሮ መዋጥኒን እብ አፍራድ ወመዕያም እግል ሰዳይት ዓኢላት ሹሀዳ ወብዕዳም ግድዓም ጅሃት ለወድወ መሻረከት፣ ምስለ ሕኩመት ለትወድየ እንደ ትወሰከት ተቅይር ለተአመጽእ ክምሰልተ እንደ ሸርሐ ሐምዴሁ ቀደመ። ሐረስቶት ምዴርየት ዐዲ ቀየሕ ዲበ ባካት ለሀላ መሸፈል ምስል ብዝሐ ንዋይ ዲብ ልትርኤ ሑት ሰበት ቱ፣ ወክድ ረዪም ክድመት እግል ለሀቦም እብ ዋጅብ እግል ልትነፍዑ ቡ ዲበ ምዴርየት በዐል መቅደረት ዐማር ቀትሪት አሰይድ ተስፋይ ገብረኪዳን ሐበረ። ምነ ዝያድ 59,000 ሄክታር ላቱ ዓም ፊሔ አርድ ናይለ ምዴርየት ዐዲ ቀየሕ ሕዝዐት ለሀላ 1876 ሄክታር ሌጠ ክምሰልቱ እንደ ሐበረ አሰይድ ተስፋይ፣ እትሊ ናይ ዶሉ ቀተሪት ለሀላ ሰዐር አስክ ለትመጽእ ከረም እግል ለአጽንሖም፣ ሐረስቶት ዲብ መትነፍዖቱ መትደጋግ እግል ሊደው ክምሰል ወጅቦም አትፋቀደ። ሓለት ንዋይ እበ ለከስስ ህዬ አሰይድ ተስፋይ ሐድ 36,000 ረአስ ምን ሐ፣ አጣል ወአባጌዕ፣ እንሳ ወአዱግ እተ ክምሰሌሁመ፣ 270 ሐ ሐሊብ ክምሰል ሀለ እንደ ሐበረ፣ እብ ትሉሉይ እበ ለትትሀየብ ፍድኢት ዓፍየቱ ትትሐፈዝ ክምሰል ህሌት አከደ። ረኢስ መሕበር ቴበት ሐ ሐሊብ መርጊዳ አሰይድ ብርሃኔ መስቀል መንገሻ ህዬ፣ ለዐላ ቀተሪት ብዞሕ ወቅት ክምሰል ኢለጸንሖም እንዳ ሐበረ፣ አንፋር እግል ዐለፍ ንዋዮም እብ ዋጅብ እግል ልትነፍዖ እቡ ክምሰል ወጅቦም ሸርሐ። ዲበ ለሐልፈ ወርሕ አብሪል ዲብ ቅላመት ለትከሰተት መአሰሰት ዓፍየት ዲብ አቅለሎት ለጸንሐ መሐገዝ ለልትሐመድ ዶር ቀድም ክምሰል ህሌት ተሐበረ። በዐል መቅደረት ውላደት ኔርስ ዕመር ስዒድ እግል ኤሪነ እተ ለሀበየ ሐብሬ፣ ለመአሰሰት ከደማት ውላደት፣ ፍድኢት አጀኒት ወእማት፣ መታብዐት ዐመሲ ወአወለይት ራድኢት ክምሰል ተሀይብ እንደ ሐበረ፣ እብ ፍንቲት ዲብ አከዶት ዓፍየት እማት ወአጀኒት ዶር ዐቢ ትቀድም ክምሰል ህሌት አፍሀመ። ለዕያደት እንደ ኢትትከሰት ለበዝሐየ ዐመሲ ዲብ አብያተን ወልደ ክምሰል ዐለየ፣ እሊ ህዬ አስክ ሞት ለለአበጽሕ መሻክል ክምሰል ዐለ ዲቡ እንደ ሐበረ ኔርስ ዕመር፣ እትሊ ወክድ እሊ ላኪን ሸዐብ ዲብ ዐዱ ከደማት ዓፍየት ሰበት ዳለ እግሉ ረሀየት ክምሰል ረክበ ሐበረ። መመቅርሓይ ሽቅል እዳረት ደዋይሕ ቀላመት አሰይድ ዑመር መሐመድ ሳልሕ እብ ጀህቱ፣ ለወልደ እማት ወፍድኢት ለነስኦ እማት ወአጀኒት አስክ ፈልከት አው አፍዐበት ወሐመልማሎ እግል ሊጊሶ ልትቀሰቦ ክምሰል ዐለው፣ እብሊ ህዬ መሻክል ሳድፍ ክምሰል ዐለ እንደ ሸርሐ፣ ዮም ላኪን ሐል አሳሲ ርኩብ ክምሰል ሀላ አፍሀማ። ሓይሳም መተንስየትና እግል ዮም ምሴት ዱሉይ ለዐለ አክባር ዲብለ ተመ።